တရားဟောတဲ့ပွဲမှာပုံစံတိတာတော့ညတရားဟောနေပါလေကျတော့အနည်းဆုံးတစ်နိုင်ခွဲလောက်သွားတာပေါ့အဲ့ဒါမျိုးကျတော့နည်းနည်းဘုံတော့ဆိုလို့ရှိရင်တော်တော်တိတာနောက်ပိုင်းမှာတစ်နိုင်လောက်45မိနစ်လောက်ဆိုရင်တော်တော်လေးအားဆက်ရတဲ့ဘောဖြစ်လာတာပေါ့ခုကျတော့ဒီစည်းစားလို့3-4လောက်ကြာကြတော့ပထမတော့သူတို့နဲ့ဘုန်းကြီးနဲ့လည်းစကားပြောရတယ်မှန်ပါတယ်နင်တို့စည်းစားတာဘာမှမထူးဘူးလို့ဘုန်းကြီးကသူ့ပြောတော့မဟုတ်ဘူးများတယ်သူတို့စည်းကရေရှည်ဆွဲပြီးတော့စားတာတဲ့တခါတည်းဘုန်းတိုင်းအားတက်သွားတာမဟုတ်ဘူးတဲ့ဒီဒီချင်းတက်တာလို့ပြောတော့မှပထမတော့ဘုန်းကြီးနဲ့သူတို့ပြောတဲ့အချိန်မှာတော့ဘာမှပြောမပြောတော့ဘူးလို့ပြောနောက်တော့ဟောပါတယ်သူတို့ပြောတဲ့အချိန်မှာဘုန်းကြီးကတော့စားတာကြာသွားတဲ့ခါကျတော့တိတာသွားတာဖြေစားသွားတာအဲ့ဒီဘုရားပွဲကိုတရားတနိုင်ပွဲတနိုင်ရောဟောပြီးအာဖြစ်အောင်ပါခုကအာနေနဲ့တက်တယ်ခဏခဏလေးအာနေနဲ့ရှိအဲ့ဒီစားနေလို့ရှိရင်နည်းနည်းလေးပြတ်လာတယ်ဆေးရမရဘူးဆိုနည်းနည်းပြတ်လာတယ်ဒီလိုမျိုးဖြစ်တာဘယ်လိုမျိုးဘူးလဲဒီလိုဆိုတာနည်းအာနေနဲ့စားနေနေတော့ဟာအာနေနဲ့မရှိဘူးဖြစ်တာဆောက်ရှောက်လာမှာပါဆောက်ရှောက်လို့နည်းနည်းတောင်းတယ်တောင်းဝင်ကြည့်ပါတယ်အဲ့ဒီပုံမှန်စားနေတော့ဘာမှမဖြစ်ဘူး။ဒီပုံမှန်စားနေတော့ဆောက်ရအောင်ကောင်းတယ်။ဒါမဖြစ်ဘူးဆိုတာအစာဆောင်မှန်းနေ။အဖျားဘူး။အဖျားဘူး။အဖျားဆိုတာလုံးဝမရှိဘူး။ကောင်းတယ်ဆိုတော့ရှားလာတာလည်းအရင်ကလည်းစားလို့ရှိတော်တော်ကောင်းပါတယ်။ကျဲသွားတာပေါ့။ဒီတော့ဆိုဖျားမိန်လည်းသူအကြာကြီးဖျားတယ်။အခုဆိုဖျားရတဲ့ရက်တော့အဲ့ဒီခေါင်းရိုက်တဲ့နေ့ရေချိုးတဲ့နေ့တော့တခါတခါမစင်ရင်ဖျားလိုက်တယ်။ဘုံမကြီးတော့ဘုံကြီးကโอ้ดูละละพงเลยใช่ป่ะดูละละพงไว้จ้ะพงไว้จ้ะอาจารย์พงไปแล้วอ่ะโจพงเนี่ยใต้น่ะตอดตาบ่ใต้เนี่ยมันตัวละไอ้เสียไม่ตอดอ่ะซ่าตอดเป็ดเลยตัวอ่ะซ่าตอดเป็ดเนี่ยซ่าเล่นแน่ว่ะตัวไอ้เสียอ่ะแน่เลยสิซ่าเปียวแต่ละคาแท้ตัวซ้วนน่ะก่อนเนาะแน่ซ้วนว่าจำไอ้ทีนี้ดิเทิงๆทิ้งหน้าไปได้ป่ะก็จะเทิงๆไปได้ดิแกจะบ่ဆောက်ရုံနဲ့သူနှိမ့်နေပြီးတယ်မလဲကျသားကြီးကတော့နှိမ့်နေပြီလေညနေလည်းနှိမ့်ပြီလေနာနာတနင်္ဂနွေလောက်နှိမ့်ပြီလေအဲ့ဒါလို့လည်းနည်းနည်းတက်တာတော့အင်းတော့ဆိုပြီးပူဆူတယ်အင်းတော့ဆိုအဲ1 1နဲ့တာပူဆူတယ်ခုနေနဲ့1နဲ့တော့တက်တာလားတော့ခေါင်းရိပ်ပြေတယ်မကြမ်းကြရိပ်ပြေတယ်အင်းတော့ဆိုခေါင်းပြောင်းနေတယ်သူကစပင်းကကိုပြန်နေပြီးတော့နာလာတယ်အင်းတော့ဆိုစပင်းမုံမုံလေးပဲရှိတယ်အဲ့တဲ့တိုင်းပဲခိုင်းနိုင်တယ်။တင်းတော့ဆိုအေးတာမခိုင်းနိုင်ဘူး။ကောင်းတော့တောင်းပါအေးတာဆိုလို့ရှိရင်မနေ့ချိုးညနေမချိုးဘူးတော့အဲ့။အခုတော့သူချိုးပြတဲ့ချိန်။ဟုတ်ကဲ့ဒီတော့ဟိုမြေသားခိုင်းပါလေနော်။အဲ့ဒီတော့ဥတည်ပါလေ။ရှင်းသူတဲ့ဖုန်းကြီးတွေရှောက်မေးတာတဲ့။ချိုးပြလိုက်ပါตายีเนี่ยครับเอาล่ะจํามาเลยตายีโอเคนี่น้องสุดายอถ่ายจ้าโหลดูนี่จ้าดายาวนานมากเลยกูไม่ยาวหรอกนี่น้องจ้าพูดโตก้าวหมู่เนี่ยตัดติมีเว3ซองกันอ่ะมีเว3ซองนี่ไม่ปลุกกันน้องอ่ะบุ้งนี้มาเป็ดต้องเป็ดต้องนี่พอดิကိုပြောမယ်ဆိုရင်တော့ကြီးသူမဲ့သူလေးနဲ့ဝယ်လိုက်ဦးကွာဆယ်တော့ဝယ်လိုက်ဦးကွာဘယ်နဲ့တောင်းလောက်ဝယ်လိုက်ဦးကွာအဲ့ဒီလူလေးနဲ့ဈေးလာတော့ဒီဈေးလေးကတင်ဖန်းတော့ပြီးတယ်ဒါမဲ့လို့လုံလောက်အောင်မဖုံးနိုင်လုံလောက်အောင်မဖုံးနိုင်ရင်ကတော့နောက်တော့တခါတူးကစီးချိတ်ဖြစ်လာစီးချိတ်ကဟိုအင်္ဂလိပ်စီးချိတ်ဈေးပေါ့လေနာမည်တော့မသိဘူးအဲ့ဒီစီးချိတ်ဈေးကိုစားတနည်းလောက်စားတနည်းလောက်စားလာတာဘာမှတခါစားပြီးစစ်လိုက်မထူးကြလိုက်အဲ့ဒါလိုပဲနေတယ်နောက်ဒီလက်ဖက်ကြောက်အဝါကို3လလောက်ဆက်ပြီးတော့တကားပေါ်လို့ဆက်တောက်တောက်ကြည့်ပြီးတော့ပြန်စစ်ကြည့်တဲ့အခါကျတော့အဲ့ဒီစီးချိတ်ကိုပြန်ပြီးတော့ဝစ်သွားတယ်ပဲပြောရမှာပေါ့လေအဲ့ဒါကိုဒီကဟိုအန္တရာဆောင်ရိုက်တယ်အကျိုးစီးကျိတ်ကိုသေချာကြည့်သမ်းမှာစီးကျိတ်ရောင်းတဲ့ဟာရှိတယ်
သူတို့တိုင်းတော့ဘုံဘုံရောင်းမယ်လို့ပြောနိုင်တဲ့အခြေအနေမရှိဘူးလို့အဲ့ဒါမှဟာကနေစီကနေဖြစ်သွားသိတယ်ငါတော်တော်ပိုင်းလို့အင်္ဂလိပ်ဇီဝတက်ချေခွေးတော့ပြောတဲ့တိုင်တောက်နေတာဟာသူးသန်းလာကြီးတာဟာလို့ဆိုပြီးတော့အဲ့ဒီမှာဒီသေးလေးပေါ့တော်တော်အာယုံတက်ခဲ့အာယုံတက်ရင်ကနေပြီးတော့အခုပထမဆုံးဘုံဟိုအစင်းတစ်စိုက်ကလေးဖုံးပေးလာတဲ့အချိန်မှာဆိုရင်ပထမစဖုံးပေးပြီးတော့ဘုံဘုံတို့အသားငကောကညုံညင်းညစ်ပေါ့ကိုယ်စိတ်ကတော့ငါဝင်းထဲကဟိုအသေးချောက်ထားရှိတော့ဒီကောင်ရဲ့အရေးရောင်ပဲဆိုပြီးတော့အဲ့ဒါနဲ့ဒီဆေးကိုစားပြီးတော့ဟိုပန်းဝုံမုံနဲ့တစ်ဖက်ကြောင့်အနီကိုစတောက်လိုက်ပြီးတော့၃လလောက်ကြာတော့အဲ့ဒီအသားရောင်ပြောင်းသွားတယ်ဆိုတာအသားရောင်လင်းသွားတော့ငါတော့ဟန်ကြပြီဆိုအဲ့ဒါလိုနေပြီဒီဆေးကိုဒီနေ့တိုင်အောင်ပဲအဲ့ဒါဒီနေ့ကိုဟိုပန်းဝုံမုံကိုမနေ့နှစ်တောင်ညနှစ်တောင်တခါတည်းလေ3000ပေါင်းပြီးတော့တော်တော်ပေါင်း4000ပေါင်းလို့တစ်ကြိမ်ပေါ့လေကိစ္စဝိစ္စကြည့်တော့မအားလို့သူ့ဖို့ခွဲရမဟုတ်လည်းပဲတစ်ကြိမ်နဲ့ဖုံးရင်လည်းဖုံးလိုက်တာပဲအဲ့ဒါလိုမှန်မှန်ဖုံးပြီးတာတော့အခုနောက်ဆုံးအချိန်နေမှာဘာကြုံရတယ်လို့ဆိုတော့အခုဖုံးဖုံးခྱི་တွေဘာတွေသွားတဲ့အခါမှာပြင်းမမှုနဲ့ကိုယ်အသက်ရွယ်နဲ့မမျှတဲ့ဟာမျိုးခံနိုင်ရင်ရှိအဲ့ဒါတော့တကယ်ကိုသူလူချာချာပဲယုံကိုယုံကြည်တယ်ဒီဥစ္စာဒီဥစ္စာငါကိုကအားတော်တော်မြင့်ပေးတာဒီနေ့ထဲမှာဆိုရင်ညအိတ်တဲ့အခါမှာခါတိုင်းတရင်တို့ကိုစီတခါတော်၎င်းနှစ်ခါတော်၎င်းထသွားတတ်တဲ့အလေးဟာအခုနှစ်လားလောက်ရှိပြီစီသွားတဲ့ဟာတချို့ညတွေတခါမှမထခါမှမထတော့စိတ်ထဲမှာတော်တော်အားတက်တယ်ဟာငါကျမ်းမာကြီးကျမ်းခံမှုရဲ့စီထင်းအားငါလူငယ်လူတော်မှဖြစ်နေပါပေါ့လားလို့ဆိုတာကြည့်အဲ့ဒါဒီသေးလေးပေါ်မှာပို့ပြီးတော့ဟိုယုံကြည်နှစ်သက်မှုရှိတယ်ယုံနာတော့တကယ်ကိုယုံတယ်ဘုန်းကြီးတို့တရားလို့ပြောရင်တန်ဋိဋ္ဌိကသာအဂါလီခာကိုမှလက်တွေ့ကျမ်းမာရင်မြင့်တယ်ခံစားခံစားဆိုအခုအဆရာဝန်တွေနဲ့ဆေးအဆက်မခံတာနှစ်နှစ်ရှိနောက်တခါမဖျားတာလည်းပဲနှစ်နှစ်ရှိအဒီဆေးတောက်ပြီးတော့ဒင်းငါးရှစ်လာလောက်ကဖျားတာနောက်ဆုံးဖျားပြီးတယ်ကိုနှစ်နှစ်ကျော်သွားငါတို့ကမဖျားအောင်နေတဲ့ဟာကျမ်းပန်ဖျားတယ်အခုရှားခြင်းနာခြင်းလည်းမရှိတော့အခုအထွေထွေပေါ့လေထွေထွေကျမ်းမာရေးအနေနဲ့ပြောရမယ်ဆိုလို့ရင်တော့ငါသေမင်းတကားမခောက်တော့သေးဘူးဟုတ်ကဲ့ဘောလို့ဆိုတော့ဝင်းထဲမှာအသေးချောက်တာရှိတယ်နှလုံးချင်းတာရှိတယ်အဲခုနကစီးကျိတ်ရှိတယ်ဦးတို့ကလည်းရံဖန်ရံခါရှိတယ်အထူးသဖြင့်အကြောက်ဆုံးကအသေးချောက်တာအဲဒီတော့ဒီချိန်တိုင်းဆိုရင်ဘုံလေးကြီးပေါ့နော်မနေ့တောင်ညတောင်တတိတော့အထပ်ပြီးတော့ပြပါမယ်ကြာ။ဟုတ်ပြီ။ဒါဆိုတော့ဘုံစိတ်ထဲမှာရှိတဲ့အသေးနဲ့ပတ်သက်တာရှိတယ်။စီးရဲနဲ့ပတ်သက်တာရှိတယ်။ဒီလိုတော့တန်ရာကင်းတော့မှာ။ဟုတ်ပြီဟုတ်ပြီအဲ့ဒီအဲ့ဒီဥစ္စာလေးရှိတယ်။ဒါအောင်ဆရာမကြီးကိုလည်းပဲအခုလာပြီးတော့ဟိုအပြခံတယ်အမြင်ရခံတယ်ဆိုတော့ဘုံကြီးကိုလည်းအင်းမတားမှကြည်နူးပြီးတော့အင်းမတားမှလည်းဘုံကြီးကိုမင်္ဂလာရှိပါလေခုနသာသနာအလုပ်ကြီးအတွက်လေအခုလိုအာဟာရကြီးတစ်ခုပေါ့ဆေးအောက်အပြင်မြင်ရတဲ့သမဏသာသနာပုံစံမျိုးပြည့်စုံရှိတဲ့ဟိုသွားပါပဲဘုန်းကြီးကိုမင်္ဂလာတော်ပါအင်မတန်မှဝန်တာဘုန်းကြီးစာထဲမှာဘုရားစာထဲမှာပါတယ်အာရောင်ချံပရမန်လာပါနဲ့ဟိုကျမ်းမာခြင်းသည်လက်တပါဒါလူတိုင်းသိပါကျမ်းမာခြင်းဒီလက်တပါကျမ်းမာအောင်လေလူတိုင်းကြိုးစားကြပါလေလူတိုင်းကြိုးစားကြပါအဲ့ဒီအထက်မှာဟိုးကဆရာတော်ကြီးတွေရဲ့အဖွင့်စကားကကျမ်းမာဆိုတဲ့နေရာအာရောင်းချံဆိုတဲ့နေရာမှာ
ဟိုကျမ်းမှာစိတ်ကျမ်းမှာလို့ဘယ်လိုရှိပါလဲ။အဲ့တော့စိတ်မကျမ်းမှာရင်စိတ်ထောင်းရင်ကိုယ်လည်းကြီးသွားမှာ။လူကလေးရဲ့ရုပ်ကစိတ်ရုပ်တွေအများကြီး။စိတ်ကပေးထားတဲ့ရုပ်တွေအများကြီး။မနေ့ကတော့ကဓမ္မမိတ်ဆွေတယောက်လာတယ်အနှစ်30လောက်အနှစ်30လောက်ပြင်းပွားနေတာမတွေ့တာမဆုံးတာရမုံဆရာတော်ကဘုန်းကြီးတဲ့အနှစ်30လောက်ကအတိုက်ပဲတဲ့ပြီးတော့မင်းကပြောလိုက်ပြောမိတယ်ဟိုငငယ်တော့အရင်ဖြူရတယ်အမေကမွေးဟာလာရေစင်းငါးကြီးလို့ဖြူပွေးပြီးတော့မျက်စိကပြာလို့ကျုပ်ကိုပိုကြီးလို့မဲ့တာအသားကဖြူတယ်นกูอ่ะผู่ดะเถอะอะกูดิอะมังก็รออะต้วยมาก้านถုတ်เตะตะโบชี้อะเล้งไก่กว่าเลยอะยะนาผู่เถอะอะกูจี้ล่ะเถอะกะผู่พี่รอจี้ดาห่มะห่มขะญ้าโดอะตันต้วยหันเจอะมันเจไอ้รออะเปียวนอกกะตะโบเอ้อกูอะเปียงก็รอเหยกูอ่ะลักษณะหลุดได้จี้ดาติติดาเถอะအတွင်းကိုကြည်တက်တိတက်ဖို့တိုင်းဈေးကိုသုံးဆောင်ရတဲ့အကျိုးစိုးစိုးရတော့ဆရာခင်ဗျားတို့ဆရာပြောကြလို့အရင်တော့ကဖြစ်ခုတာဒီတုံ့ပြန်တဲ့သဘောပေါ့စောက်ကလေးတွေလည်းဦးစင်းတချို့ဆိုရဲဆရာနှစ်ချိန်သုံးချိန်သုံးလက်ချိန်ပြန်ပြန်ဆရာကြည့်တယ်စာနဲ့ငါနဲ့ဟမ်ရလာစာကအပြောနဲ့ငါသဘောဟမ်ရလာလို့အဲ့တော့အရင်တော့ကဖြစ်ခုတာဒီတုံ့ပြန်တယ်တုံ့ပြန်တယ်အဲအခုအထူးဝိသေသမပြောချင်တာကတော့စိတ်ကြီးယုတ်ကြီးစိတ်တန်ယုတ်တန်စိတ်ပေါ်ယုတ်ပေါ်အဲ့ဒါကဝိသေသမပြီးတော့ပြောလောက်တဲ့အဖြစ်ပဲမှန်ဘုံတောက်နေတဲ့အဲစိတ်လုံးကဘယ်နဲ့လုံးလဲဗျာဘယ်နဲ့ချိန်လဲဗျာအဲ့ဒါဟိုတောင်းဝိမုံခေါ်တဲ့တဆာချေးကတနေ့ကိုစား6လုံးဟိုအညိုတောင်းလာပါခေါ်တော့လင်းစည်းကနှလုံးအဲ့ဒါလို့အဲ့ဒါအခုတော့ဟိုဘုရားလည်းပဲအစာနဲ့ဝေးရကောင်းတယ်တို့ဒါတို့အဲ့ဒါလို့အစိုးရလည်းရှိဘယ်နဲ့ချိန်လဲဗျဆရာမဆိုတနေ့တစ်ချိန်မှတောက်တယ်တစ်ချိန်မှတောက်တယ်တနေ့တစ်ချိန်မှစားတောက်တယ်အဲ့ဒါဘုံဖုံးမေးတာဘယ်လောက်ကြာဟာဖုံးမေးတာဘယ်လောက်ကြာအဲ့ဒါခမန်းတော့ခုနှစ်လခံလောက်တော့မှန်ပြန်အဲ့လိုတော့ဟုတ်ကမ္မဘောဟိုအဲ့ဒါမျိုးတပြည့်တစ်ချိန်ကနေပြီးတော့နှစ်ချိန်တိုးပေးပါမယ်ဗျာမနေ့တစ်ချိန်ညတစ်ချိန်အဲ့ဒါဆိုတော့သွေးလည်းပတ်မှုလည်းပို့ပြီးတော့အန်တီတီထိရမှုပို့ပြီးတော့ရပါလိမ့်မယ်ဗျာအဲ့ဒါကတော့ဆရာမတို့ကပို့ပြီးတော့အတွေ့အကြုံရှိပြီးကြွားခြင်းမှုဟာလာလက်တွေ့ရှိမယ်အဲဦးစေးကတော့အခုတစ်ချိန်တောက်နေတာကိုဒီအဝတိုးခြင်းပဲအဝတိုးတာတော့သူကအဝမခံဘူးမှန်ပါဗျာအဝမခံဘူးဒီပေါင်ချိတ်ဆက်တဲ့ဒီဝေပေါင်ချိတ်ဆက်တဲ့ရှိတဲ့ဆက်ကိုပတ်ပြထားတယ်။မှန်ပါဗျာ။၂၁၀ရာနေပြီးတော့180ချထားတယ်။မှန်ပါ။အဝါလည်းတိုးခြင်းနဲ့မှန်ပါ။အဲဒီအဝါတိုးတာကိုသူသိပြီးတော့အသက်ရွယ်နဲ့ဆိုတော့လေဟောမပြဘူး။မှန်ပါ။အဲ့တော့၂၁၀ရာနေပြီးတော့138ပေါင်ကိုအဲ့ဒါထိတ်ထားတယ်။မှန်ပါ။အဲ့ဒါသွေးတော့ကတော့သွေးသွေးအားတော့120 30နဲ့80 90အပေါ်ချက်ချက်ကိုဆိုအပေါ်တွေ130အဲ့ဒါအရင်ကဟိုကလေချောင်းကင်ဆာရှိထားတယ်ဆိုတော့လေအဲ့အတွက်ကိုတပည့်တော်ကနှစ်ချိန်လောက်နဲ့ထိန်းထားတဲ့အပိုင်းတွေတော့ပုံစိတ်ချပါပါခင်ဗျဟုတ်ကဲ့မှန်ပါခင်ဗျစိတ်ပိုင်းဆိုင်ရာသူရောကိုပါခင်ဗျားတို့ပါစိတ်တမြစ်တည်ရေးစိတ်တစစ်စစ်ရေးဆိုတာအဲ့ဒါဗုဒ္ဓကြီးလည်းပါတယ်ခင်ဗျားတို့ဒီနေ့ပြောတယ်ကင်ဆာကိုကြောစားပြင်မယ်ကွာလို့အဲ့ဒီစိတ်တဲ့ကင်လာကင်လိုက်တဲ့အဲ့ဒီအနောက်တိုက်တိတဲ့လည်းကုတယ်အဲ့ဒါအခြေတိုင်းနီးအဲ့ဒါဗမာစိပေါ့ဗျာအဲ့ဒိအာရုံပြတာအတင်းနဲ့လဲကုတယ်ခုနှစ်ဆယ်ကဆိုတော့ခု2004ခုနဲ့29နှစ်ဖြစ်ခဏအဲ့ဒါကတော့ဒီအတန်လေးနဲ့အဲ့ချင်းတက်ချင်းတဲ့သဘောအဲ့ဒါလေးဗျာဆရာဝင်ကအစားစကားမပြောရနဲ့ဆိုနေလို့မရခင်ဗျားတို့ခြေဝတ်တဆာကိုစားရတာကအကျိုးများတယ်တိုးပွားတယ်ဒေါက်တာခီရှိခင်ဗျာပြည်သက်ရှိဘူးလို့ကျုပ်ပြောတာမဟုတ်ဘူးမှန်ပါအ
ပေါ်တာကအထူးပေါ်တာပေါ်တာဘုရားတော်ကြီးလေဒီခန္ဓာကိုယ်ကလည်းပဲစာမှန်လားလေးကံထိုင်မရမယ်ခန္ဓာဗေဒကာယကဗေဒကဟုတ်ကဲ့လားအရွယ်ကခုတစ်ချက်နဲ့စာသုံးဘုရားတော်မြင်တဲ့အတိုင်းပဲစိတ်နဲ့ကြည်တယ်ရုပ်နဲ့ကြည်တယ်ပေါ်ပါတယ်သိမြတဲ့တွေ့လက်တယ်အထူးဝိသေသာမပြောတာမှန်တယ်ဒီမျိုးဥစားတွေအကုန်လုံးကြွားဝင်တာပေါ့ဗျာဒါဆိုဘုံဘုံကတော့အသက်တရားကျော်စိတ်သွားတိုင်းကိုပါတော့သာနာကိစ္စကိုလုံးနိုင်မယ်လို့တပည့်တော်ယုံကြည်ပါတယ်ဗျာဥစ္စာကံဆောင်အသက်ညာဆောင်အမှန်ပဲညာရှိသူပြုလုပ်ကဘယ်အမှုကိစ္စမဆိုနောက်ဆုံးမိနာကြီးကြီးနဲ့နာတော်အိမ်သားတက်တာကအစညာရှိသူပြုလုပ်ကဘယ်အမှုကိစ္စမဆိုမက်ကိုသာဆောင်ရဲ့ညာနှစ်ပေါင်းမကောင်းနေဟာအကောင်းကြီးသာဖြစ်ရစေရဲ့ညာညာစကားပြောတယ်မှန်ပါဗျာကံမောကံရှင်းညာမောညာရှင်းဟုတ်ကဲ့လားမှန်ပါအေးအဲ့တော့ကံမောကံရှင်းညာမောညာရှင်းရဲ့ကံတင့်တယ်ညာမောညာရှင်းညာမေတ္တမဖြစ်ဓမ္မစစ်နိဗ္ဗာန်တဲ့မင်းသားတို့ခင်ဗျာတရားမဟုတ်ဘူးတဲ့သူများကြီးအကျိုးစီးပွားကိုလိုလာတာပဲတဲ့မေတ္တာဒုတိယမြောက်အာနန္ဒာဘုရားဆရာတော်ဘုရားကြီးဝိသုဒ္ဓံဆရာတော်ကြီးကအဲမေတ္တာရဲ့အနည်းကိုဖွင့်ဆိုတာအပြင့်မရှာချစ်စရာကိုဖွင့်ရှာစဉ်းစားအကျိုးစီးပွားကိုလိုလာသောမေတ္တာတရားတော်အဲလိုဖွင့်လာတယ်မေတ္တာဆိုတာများများကိုကြံပါပါစေချမ်းသာပါစေသတိဖြင့်ဒါကြောင့်မေတ္တာလို့ဒီလိုခေါ်နေကြတာပေါ့။ညမမသိချမ်းသာပါစေဆိုတာအောက်ချက်ချလိုက်တော့ဒါသူ့ကျိုးစီးပွားကိုလိုလာတာပါပဲ။ဒါပဲဒါပဲ။ကျိုးစီးပွားကိုမလိုလားလို့ရှိရင်ချမ်းသာပါစေချမ်းသာပါစေလို့ပဲပြောမလဲ။ကောင်းတယ်တောက်ပါတဲ့ဒီသေးကို။ဟိုညသွားလုံးကတော်တော်ပင်ပင်မမသွားတယ်ဒီလိုနေရတယ်။အဲ့ဒါတွေလည်းခန္ဓာရင်ရှိလာတယ်အောင်မေတာ။ဒီကခန္ဓာကြီးအားပါလေ။ဒီတော့ခီးထွက်တော်မှတစ်ချိန်တော့ပူတူးတက်တဲ့အပိုင်းလေးလောက်ပါလေ။အဲဆိုသူကနေဒီကိုဆင်ပြေသွားတာပေါ့။သွားလာတာမရှိဘူး။မှန်တယ်ဒီသွားလာတာရှိမှာပူပြီးတော့တူးတက်တယ်။လောက်ပါလေ။လောက်ရင်တူးတော့ပုံမှာ။အားလေးလျှောက်ပူပါ။ခီးထွက်နေတူးတစ်ချိန်လုံးရပါလေ။စာလုပ်ပြီးတော့။အဲ့ဒါညာညာသွားတော့လေ။အဲ့ဒီစင်ယူသွားတာ။ဟုတ်မြေကောင်ကပီယာကပီရလာဟုတ်ကဲအဲ့ဒါကိုကပုံပြရ။ဟုတ်ကိုရင်ရကပီ။ကိုရင်လေးပါပါ။မာနာတော့။တစ်ချောင်းပါလေးရချွဲပြော်တာညံနေ။ဟုတ်လား။မှန်ပါလေ။အဲ့ဒါဆိုဘိုးလိုလိုဘောတနေ့တထုတ်တော်လကောင်မထုတ်တော်လကောင်ဒီချဲနေနေညာရင်တော့ဟိုဆေးဒယ်ဘီကအယောင်ရှိတော့ဆိုနောက်ဆေးတထုတ်ထည့်ပြရတာပေါ့။ဟုတ်ရဲ့။ချဲနေနေနဲနေတယ်ဆိုတော့တထုတ်နေတော့တွားတော့လုံးလောက်နိုင်ပါလေချဲနေနေနိုင်တော့မနဲ့တထုတ်ညတထုတ်တပြီးတော့ဓာစာစီနဲ့တပြီးတော့ဘလို့နဲ့ထထည့်ပြလိုက်ပါဘယ်ကောင်းပါလဲဘောဘုံဖုံးမင်းနေတာမနဲ့လုံးလဲဗျာဖုံးမင်းနေတာကကိုနေကနေစီရတော့နေစီရ3တောင်းမှန်ပါဟိုစာ6တောင်း3တောင်း6တောင်းနေကျိန်လားဗျာနေကျိန်အဲ့တော့မှန်ပါဗျာကိုဒီလိုအဲ့ဒီဓာစာစီရတော့စာမရှိရင်စာရင်တော့အာနိတေကိုကောင်းလို့တော့စာမရှိရင်စားတာပါပဲကိုကောင်းနေဗျာမနေဟိုစာနဲ့မရောတော့သူ့အာနိတေကအပြည့်ဝရတာပေါ့ဗျာနောက်ပြီးတော့အဲ့ဒီစေဖုံးပေးပြီးလို့ရှိရင်ဈဉ္ညာလျှောက်လိုက်ရင်သူ့ရဲ့အာနိတေကလည်းပို့ပြီးတော့ဟိုခန္ဓာကိုယ်ထဲရောက်တာပို့မြန်ပါလေဗျာဟုတ်ရဲ့ဟောကောင်296ကလေးကပို့ပေးလာတာအခုချိန်လေးကြီးဈမ်းမာရေးချိန်လေးဒီဓာစာနဲ့ဘူးချာချာရှိခဲ့လို့ရှိနေပြီးတော့လို့လေပြောပြပြီးတော့ဟိုကောင်းလာတယ်တင်တာပဲစွန်းစားတော့မလိုများလို့တဖြည်းဖြည်းနဲ့ကျမ်းမာလာတယ်အဲ့လိုတင်တာပဲဟိုတော့ကောင်းလာတယ်အမှန်ပဲဒီကတော့ခဏနေရတယ်ခဏနေဟုတ်တယ်အရင်တော့စဉ်းစားခြင်းကြလို့ကစားလိုက်တယ်မစားခြင်းဒီကတော့လုံးလုံးစားပြီးပြီးသွားတာစားအရလာတဲ့သိရှိတယ်မဟုတ်ဘူးဟုတ်ပါတယ်အဲ့ဘုန်းကြီးလည်းစဉ်းစားနေ။အပြည့်လို့လည်းငါတို့
ကိုယ်ကိုယ်နဲ့ဟိုလေးညီနဲ့ပါလေကိုယ်တက်လာဟိုပေါင်ချင်တော့ဇာတိရှိပြောတာရောရောကပြောင်းလို့ရှိရင်တဲ့ဟိုတင်းတက်နေပေါင်းတော့တက်နေပေါင်းချသွားရင်မကောင်းဘူးလေဘယ်လိုပြောလဲအဲ့ဒါအရင်တော့ပေါင်ချင်ကြည့်တော့တင်းမလို့ဟိုရောကမစင်သေးဘူးနဲ့တွေ့ရလို့အဲ့လိုဟိုတော့ပေါင်ရင်းနဲ့တိုးတာ ดูแลเรื่องนี้ดีเสียจังเลยทีนี้ทีนี้จำมาแล้วยังไม่รู้ไม่จำมาอ่ะจ้าๆพอมีอะไรทํามาแล้วปูมีแล้วเลยติดตาละไปโอเคเออเรื่องนี้ดูแลเดี๋ยวก็ถ้าเราชื่อจริงแล้วชื่อบ่ได้เลยอ่ะก็ในนี้ตัวถ้าทิ้งท้าไปได้เฉยๆมาแล้วขันใจนี้เนี่ยมีตาแทงตาแล้วก็ใช่ไป จำมาเรียกเราคุณน่ะซีซาพี่เรียกบ่เนี่ยปู่ๆปาๆปาลงมาลูกป้องน่ะเรียกแทนน่ะป้องอันนี้ว่าคือจริงๆนะโหนักลงโยคะนักลงโยคะขึ้นนี่เลยรู้เกี่ยวจ้ะ เนื้อโยกับพี่นี่เราสาวคือดูเนื้อสิ่งเช่นมาโมราลมาดีสิ่งเดียวก็เลยนั่งใจมีกองนะคือเดี๋ยวสายเนี่ยเราพี่ตรงนี้ฟอลล์นั่งเรากองนะเนื้อโป้ก็มาเกิดละเอ็นเอ็นดูแบบเราเกี่ยวเลยดูเราจะมาเป็นกองนั่งเราเนื้อสาวเนี่ยโอวาราสิ่ง ยาโอวาราคุณสนุกจำมาเยี่ยนเลยที่อยู่เสียมาบ่นักสอบพิจารณาจำมามาอารมณ์จำประมาณนั้นสุดท้ายนี้จำมาเยี่ยนเยี่ยนดีลงกองนอนหลับเลยไม่จำมาลุชิ่งอาคุณมาไม่ลงไหนคุยลูกสังฆ์พิจิตรพิจิตรสีวายพิจิตร ยิ่งเอาส่งอาบีมีมิลูยาชีเดซีเซนลูกค้าเรามามาคันงานไหนอยู่อาอย่างมิลูจำมาจริงดีมีอาส่งลักจิตเดเลสอบยาโคตรเอลูเบียชินยาชินในสมัยยาเป็นลูกสมัยเลยสิบก็ตบบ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 
dana bagaimana? Tiada sih nih semua ya. Yang malu piano sih. Lalu semua aku tuh lupa jangan. Aku tuh nama ni aku tuh. Kalau mimi tu, saya ayu alio so. Nasi ni lompo nabi suri azab itu. Aku tuh aku tuh sura. Ayu alio so, yau lah jalan ni. Ayu alio so, yau lah ni. Aku tuh dia tu, kuga mpiao. Aku tuh tu ni, aku tuh tu lepi. Ya suami aga, ni nanti aga sabi lo. Mau di ini ni aku ni nanti je kama. Ini dua leh dua. No, berwali kau macam apa, berwali cina berwali sabi tu. Ni dah berbu lepi, aku tuh berbu, yang jadi. Kalau lulus lo, aku tuh tu ni. ก็อยู่นี่เนี่ยก็คนเนี่ยเยอะกันละซีจูตุยจูตุยดูอะไรอย่างเดียวเราจะเรียกชื่อกันชื่อก็เราไม่ได้ถึงรู้ซีก็สามคนไปเลยโอ้ถ้าสามเนี่ยก็คนไปเลยตัวนี้สิ่งที่ที่เราชื่อเรื่องมันเบาลงซีมันเป็นเสียงเดียวกันนะชื่อเราสงสารกันจะเรียกมันก็จะชื่อเดียวกันข้าเนี่ยเราข้าก็จะอยู่กว่าอยู่กว่าเราจะข้ามาตัด ยุบกว่าทางจนเนี่ยตัวที่เช่าเนี่ยทุ่งก็ขันจามัวอะไรนี่สิอะไรเลยย่อๆย่อๆแล้วมาข้าเราใส่ใจเราผู้คนเทียนดูคู่นี้เรา
ဒီတော့ဒီနေရာတွေကိုမမေ့မလဲမပေါ်မစားတဲ့တတိယနဲ့ရှိကြပါစေဆိုတော့အခုဆရာတော်ပြီးတဲ့ဩဝါဒတွေကိုမိမိရဲ့ဆရာသမားများမိဘများညဆော်ပြအဆုံးမဖြစ်တဲ့တရားတော်ဒီနေရာတွေကိုမမေ့မလဲမပေါ်မစားတဲ့တတိယနဲ့ကျင့်ကြံပွားများကြိုးစားအားထုတ်နိုင်ကြတဲ့ဘုံဝိတ္တပါဖြစ်နေတဲ့ကွာအခွင့်ကိုပြန်လာအားလုံးကြီးပြည့်စုံတဲ့ပုဂ္ဂိုလ်ဖြစ်ကြပါစေ ဒီကျေးဇူးပေးတာဒီဆက်စားရဲ့ကျေးဇူးပဲလို့ဆရာတော်ယုံကြည်တယ်။ဒါကဘုံမိဝိရဲ့နေရာမှာလေဆရာတော်ကဥမာ 2004 တနေ့သုံးကြီးဆိုတော့
ไอ้มันเมียได้โยคะก็ปลอกตัวเลยป่ะแต่กูก็ไม่ติดกูปลอกรู้เปล่ามันไม่ติดกูตู้แหละกูใส่นี่ล่ะไม่รู้เลยเนาะนอกพี่รอตัวเล้งรู้สิชั่วแท้เลยมั้ยตัวไอ้นั่นนี่เนี่ยไม่เปี่ยวหูเนาะกูก็ดูรู้ๆพี่รอรู้ๆจริงๆไอ้ซวยนี่ดูรู้เว้ยแล้วไอ้ซีเล็บแพ้จอกตอกอ่ะแหละอจูป่ะเปียเนาะจําไอ้โหเปล่าแหละเนาะดีซีอจูอันนี้ตินป่ะเนาะนอกกูพุทธอสงมาสรแล้วเว้ย Hãy subscribe cho kênh Ghiền Mì Gõ Để không bỏ lỡ những video hấp dẫn.
Abamadina, Bikavi, Tampa, Dita, the tea board, yeah. The tea, the long heart. Only she and Macombo. Hello, Dilo, not Tosia, and Marie to Leve. A 2 hour out of yours at a Malubu, not Taran Yabo. Oh, I das raga so much. Taran Yas raga, and Yamabia, my yardy to the gavo. Hello, where, going at all, no, pay I so much. Oh, using at the same, the gar, Una, and Yamabia, my yardy to the gap, you are my so in. Hello, Mimi to Tualia, Nalia. No, he loathed her kind of a sabo. The delay tabido, Luja, Kanyame, so yea. A master, a lem she jama. A mamma she and now, a master, a lay yama, val. The two shin luin, a tatit lungo. Lagan taja val, no? The deed the lung a mietung. The dear lagan ta, mamma she yard. Mamma she was solution, no? Yeah, my neighbor got along, no? ใจมองวินตามมาบ้าบ่เนาะอารมณ์เสียเสียมาดิอำมันเตียอยู่ยกจักมาบ่าลูกแล้วตูชิ้นลูยินดีสกาลีเปียวเนี่ยเซ็งอ่ะอารมณ์ต่อเสียเสียมาดิอปุอลนปอละตอลูโลกไอ้ตัวมาเตียซ้อนอาเตียตะกูเตียอาชิงอวะเปญตะบวะลุติญญิญยินเจอีชัมเปียวชินสวานนี้ไทยนั้นมีสิญญะขัดติงด้วยลุญญิญ ในบันชันตาเตียรอเมียกูเลยกูก็จิ่นเล่นเมียนเนาะปิญญาภิเล่ๆกูกูลิ่นๆเมียนๆเมียนหมอกอยู่เลยไหนจะบาสิกงตะดีเจ้ามาอยู่เนี่ยนุ่มได้มั้ยเสียรอทุ่งไปเนี่ยล่ะบ่มาครับตะลุงณลุงต้มจิ่นบ่มาครับ ผมว่าในโรงยอกานี่ในโรงยอกาคว้าน่ะกูนี่สิบ่กูนี่สิบ่เจ้าเตียโหชินเออสารุกมาล่ะเอเสียรอุปมาล่ะตุตระเสียโดอ่ะนี่บ่ญ้อนน่ะญ้อนไล่ตาญ้อนน่ะไทวานเปลี่ยนเนี่ยล่ะจริงเจ้าจ้าบ่เนาะทางนั้นเปลี่ยนน่ะเนี่ยเออสารุจ้ามาอยู่ซอกๆไปบาสิรอไอ้มาเสียรอคว้าพี่รอทับพี่รอนักคว้ามาโหผมว่าเจ้าอันนี้ไอ้เนี่ยนี่หลุไล่ตาอ่ะอุเซ่ไอ้ที่ พี่รอเนี่ยไม่ด้วยขินชินนี่เนี่ยจำใหม่ชินนี่กูอ่าตัสสาซาพี่รอพงพงตะเช่นแล้วพี่รอรู้โหรู้เนาะชินนี่ก็ย่ํามาอีก็ตะမျိုးเลยบ่ดิเนี่ยท่านอ่ะตั้วอ่ะลายอ่ะโหบ้าหมดไปไอ้ตัวนี้ผิดละบ่เอ้อลูกเนี่ยขันษาละยะจำใหม่ซีซาเนี่ยรอกูเนี่ยได้ตุ้ยได้ชิดพี่โหบาผิดละแลสรอกแท้ๆตันๆเลยสิทธิ์ฎัตติบ่ดิสิทธิ์ฎัตติโหบาดิโหอ่าลงแท้ๆตันๆเนี่ยผิดพี่ เอโลไดโลกโกบาบาผิดเตตั้วโลลาโลก้าวเนเอาตะเยซีสุบายแลกูยาวซะลุ่นไหนเนาะบ่ซ้ําซ้ายยาบ่ดิเอโลเนี่ยบุญญีนี่แก่ดาตะคู่สู่อดจาตั้วบาพี่กูเนี่ยเนาะนอกซาอุ้งเลยยีบาไอ้ซาอุ้งเลยถั่วบาพี่ไอ้ซาอุ้งกูแลอยู่ซาปันซาเนี่ยลุ่กไก่ส่งย้อยอาดาดาเสียมาอีปิสุเลยย้ายบาบาดิเอาพี่รอทีนี้อ่ะทายอาดาแลโกบาเด้อบ่พุ่นนี่อนิเนี่ยบ่ดิโหบาบาผิดเตดะการะมะเนี่ยสัตสัญญามาพอ ยอเรเนี่ยมาอยู่อารมณ์อิ่มจีเลยโดดพ้นตัวไปอยู่ซะดีซีไม่ซ่าอย่างเห็นบ่งคุณมารันเนี่ยปัดเสร็จพี่รอเมยดากะตู้อิ่มเนี่ยอินเดียจั่วรอโอเคสู้บ่ตက်ล่ะอะโลมีสกาจ้ะรอตက်บาเลยเปียตู้อะโลชอกเลยตက်จริงๆว่าหมูล่ะหมูบาซีซ่าแหละช้ายหุซีซ่าช้ายหุซีบ่มาเนี่ยตั้วพี่รอเสร็จตัวโหเวลุยะบาตะเลโลเมยรอตรุโหเวละกะเลซ่าไปไล่ตาเลซ่าพี่รอเอ็มมาตั้วพี่ได้นะเสร็จเลนมานะเสร็จเลนมาตั้วพี่รอเสียมาอะม
no, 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 ไอ้เฉยมาตะเฉยโตตอกเลยอยู่อ่ะ
น่ะตะลุงนะลุงอ่ะนี่เปาะไอ้เฉยมาซาดูปะเนาะ2ลุงเลลงเลยเออไอ้หลูมูจ่ารอเลยกูอ่ะพุ่งไปไล่ดิเช่กูตัดตาเลยล่ะปะตะคาเตียนตะคาเตียนกูนี่เนี่ยคี้ถั่วเตเป็นมันเนี่ยเออญาโมโมชุบเตหูอลุญาลูกมะแน่จ่ารอเลยอลุชิเตไอ้จ่ารอเลยเออกูเป็ดกะจ้ํามาอีปะเนาะกูปูไปลุช้าไหนอ๋อปะเออไอ้หลูนี่ไอ้เฉยจ่ารู้ชิเป็นมันเนี่ยเฉยမျိုးนี่ไม่ก้าวเนี่ยเฉยမျိုးสวยอ่ะปูซาดูดูเตตัวละก็เฉยตัวเตละก็ไอ้หลูမျိုးดิตัวนี่ก็เสียวันน่ะตัวนี่ไม่ก้าวน่ะตีไม่รอดหรอกชิโอ้ตังเงินจีนบ้าก็เสียกูมาย่านน่ะไม่ปิดตัวนึกว่าจ้ํามาเนี่ยได้ขึ้นกันหมดไล่ตัวละก้าลั้นบีนาทาเลยอ่ะก็ลั้นชอกตัวได้นี่ปูรุตะกะหัวซ้นซาบีเสร็จน่ะแล้วเปลี่ยนถั่วเลยนี่ปูรุตะกะหูจอกเนี่ยหันกันตัวแล้วตุเจ้ามาเต็มชื่อแล้วตะกะหูจ้องตัวเนี่ยเนาะเลยအဝေးသွားတယ်ဟိုကပြန်တော့နီပူတော့ကြောင်းကြတော့ရေချိုးမလို့လို့တော့ကသွားတယ်ကတိတ်နေမကောင်းတာဘူးဒီကချိုးကျင်ဘူးဆိုတာတဲ့ပါသွားတယ်အပေါင်းတွေကိုကြီးကြချိုးပါလေတာဝန်ယူပါတယ်ပါဖြစ်တယ်ငါဖြစ်တယ်ပြောတယ်ချိုးရတော့အဲ့တော့မှအဆုတ်အေးပတ်ပြီးတော့တစ်ခါဖြစ်တယ်ကံကောင်းလို့သိမလို့ပြောတာဟုတ်တပြီတော့အဲ့ကြောင်းတွေတော့မသိဘူးအဲ့တော့ဖြစ်တော့လားဆရာမအခုကံကောင်းလို့ဆရာမပြန်တွေ့ရတာအခုကအဲ့လိုအဲ့လောက်တော့ဖြစ်သွားတာခုနလိုပြီးသွားတဲ့အချိန်ကျရင်ဘုံဘုံအဲ့ဒါတလုံးနှလုံးမဟုတ်တော့ဘူးအဲ့ချိန်ကျတော့နေပူတယ်ပင်ပန်းတယ်ဆိုအဲ့ကျနှလုံးလေးလို့ဖုံးဖုံးလိုက်လို့ရှိပြန်လိုက်အဲ့လိုမျိုးခဏရေရတော့မရှိတာတွေရတော့နေသွားတယ်ဆက်နိုင်သူကြီးစွန်းဆိုင်ပြန်ထွက်လာတဲ့ကကြတော့ခါရလမ်းမှာလူကပြစ်လဲကျင်တာစိတ်ကဘယ်လိုဖြစ်သွားမှမသိဘူးကြောင်းကြတော့မလို့နိုင်တော့မလို့နိုင်အဲ့လိုကသူမို့အဲ့ထဲမှာပါလာဗျမပါပါဘူးဖြေရလေနောက်ဆုံးမြေလေးမူသွားရင်လေသွားရင်တော့ခရီးဝေးသွားရင်ပါလေဆရာမကားနဲ့တက်တက်သွားတယ်ဟိုကျွေးပဲသွားတောင်းမူသွားတယ်ကြိုက်ကြည့်သွားပါသွားစိတ်စိတ်ရထုတ်ထုတ်ကြီးပါတယ်ဒီကအင်္ဂလိပ်စီရောဆရာမတို့စီရောအလုံးပါတယ်ตกตัวแล้วขณะนี้ตัวมาเปลี่ยนไอ้เต่าโหขณะเลกูสรแล้วนี้ๆเลยมาป่าก็พวกก็เปลี่ยนล่ะพี่อสุเอปัดพี่ตัวนี้ผิดตัวไอ้ตัวต้นกุเลยอ่ะวะไอ้ตัวผิดตัวอ่ะไอ้จ๋าเนี่ยมาเอาแล้วเนี่ยชุบโหไปตู่ตู่เจ๊ซองนี่สอบนอกใบมายิดตาเสียรอนี่ไม่ก้าวจำไม่ก้าวรู้ตะกาตัวอ่ะจีโหโหไอ้จ้องซองนี่ตะกาสอบสรแล้วก็ชุบเนี่ยจ๋ามาสาอุ๊ยพี่น้องอยู่อ่ะเลยตะกาลุไอ้ตัวนี้ผิดตัวแล้วโหเนี่ยเป็นมันแล้วอู้ตัวเลยเป็นมันรู้สิเนาะพ่อคุณน่ะตะพี่รอชอกท้าติรู้ป่ะไอ้ซาดูโตไล่มั้ยสวยเป็นมันน่ะขันไหนวะแล้วไม่ขันหรอกเนาะ